ହ୍ୟାଲୋ, ହାଇ, ସମସ୍ତଙ୍କୁ ନମସ୍କାର। ଆମେ ହେଉଛୁ ଦଣ୍ଡ ନୃତ୍ୟର ଟିମ୍। ଆଉ ବର୍ତ୍ତମାନ ଗୋଟେ ଭିଡ଼ିଓଟେ ଦେଖାମୁ, ଯେନ୍ଥିରେ କି ଆମେ ବ୍ରେକ୍ ଡ୍ୟାନ୍ସରେ ବସିଛୁ। କାଲିକା। ହଁ, ଆଉ ଫାର୍ଷ୍ଟ ଟାଇମ୍ ମଞ୍ଜୁ ବସିଛେ, ଆଉ ତାର ହାଲତ କେତେ ଖରାପ ହେଇଛେ ଯେ ଆପଣମାନେ ଭିଡ଼ିଓ ମାଧ୍ୟମରେ ଦେଖୁନ୍। ଦିଦି ଘରେ କସମ ଦେଲେ ବୋଲିକିନା କାଲି ଜୋର ଜବରଦସ୍ତ ବସିଥିନି, କେବେ ନାଇଁ ବସି। ଆଉ ଏତେ ଡର ଲାଗୁଥିଲା ଯେ ମୁସ୍କିଲ ଟି, ମୋର ହାଲତ ପୁରା ଢିଲା। ମୋର ତ ବେଙ୍ଗ ଅରକି ଯାଇଛେ। ପାଖରେ ମଜା ଲାଗଲା ଯେ ବହୁତ ଡର ଲାଗୁଥିଲା, ଡରି ଡରି ମଜା। ତ ବେଶୀ କଥା ଆଉ ନାଇଁ କହୁଁ, ତ ଭିଡ଼ିଓ ଯାଇକରି ଦେଖୁନ୍ ଯେ କେନ୍ତା କାଣା ହେଇଥିଲା। ଆଉ କମେଣ୍ଟରେ ଜଣାଉନ୍। ହାଇ ଫ୍ରେଣ୍ଡସ୍, ତ ଆମେ ବ୍ରେକ୍ ଡ୍ୟାନ୍ସ ବସୁଛୁ ଏଇଟା। ଷ୍ଟାର୍ଟ ତ ନାଇଁ କରବା, ତାର ଷ୍ଟାର୍ଟ କଲେ କେନ୍ତା ହେବା ଦେଖମା। ଆଉ ମତେ ଜବରଦସ୍ତ ବସେଇ ଦେଇଛନ୍। ଦିଦି, ମତେ ଧର, ମତେ ଧର। ଧର। ଧର ବୋଲେ। ଧରିଛେ। ନାଇଁ ଧରି, ଧର। ହ୍ୟାଲୋ, ହ୍ୟାଲୋ, ହାଇ। ଧର ଗୋ ଦିଦି ମତେ। ଇଟା ଧର୍ମି ପଡ଼ିବି। ନାଇଁ ଗୋ, ଧର। ଧରତା ନା। କେନ୍ତା କରୁଛନ୍ କାଁ? କେନ୍ତା ଲାଗୁଛି ମଞ୍ଜୁ? କେନ୍ତା ଲାଗୁଛି? ମତେ ଡର ଲାଗୁଛି। କେତେ? ଆଗରୁ ବସିଥିଲୁ କେ? କହିଦିଅ ନା ତୁମେ। ଆଗରୁ ବସିଥିଲୁ କେ? କେବେ ନାଇଁ, ଫାର୍ଷ୍ଟ ଟାଇମ୍। ଆମେ ବି ଅଛନ୍, ଦେଖ ନି ପୁରା। ଏ ମଞ୍ଜୁ। ଡର ଲାଗୁଛେ, ଦିଦି ଘରେ କସମ ଦେଲେ ବୋଲି ବସି ଦେଇଛେ। ହେଲେ ପୁରା ଭିତରୁ ଏତେ ଡର ଲାଗୁଛେ ଯେ ମହା ମୁସ୍କିଲ ହେ, ଦିଦି। ତମେ ବହୁତ ଡର ଲାଗୁଛେ। ହେତେ ମଜା ବି ନାଇଁ, ହେତେ ନାଇଁ କିନ୍ଦ୍ରି ପାରୁ। ଛୁଇଁ ଗଲା ତ। କାଁ ହେଲା? ହେଇଯିବ। ଚିନ୍ତା କରବ, ଏଇଟା ତ ଜମା। ଦେଖବେ, ଚଣ୍ଡୀ। ଚଣ୍ଡୀ ବୋଲଛ? Oh my God! ମତେ କେତେ ଡର ଲାଗୁଛେ। ଏ ମଞ୍ଜୁକେ ଦେଖୁ ତ। ତାମାନେ ମଞ୍ଜୁର ଡର ଟିକେ ଦେଖ। ତାମାନେ କେନ୍ତା ଲାଗୁଛେ ତାହାକେ। ବହୁତ ଡର ଲାଗୁଛେ ଦିଦି। ଏ ବୁଆ, ଏନ୍ତା ଲାଗୁଛି ନା? ବୁଆ ଗୋ ଦିଦି। ମୋବାଇଲ ପଡ଼ବା। ଡର ଗୋ ଦିଦି ମତେ। ମୋବାଇଲ ପଡ଼ବା ଦିଦି। ଧର ମୋବାଇଲ। ନା ପଡ଼ବେ ତ। ନି ପଡ଼େ। ନି ଡରାଇ ମଞ୍ଜୁ, ବଇଥା। ନି ପଡ଼େ। ପଡ଼ି ଯିବା ଆମର ମୋବାଇଲ। କେତେବେଲେ ବନ୍ଦ କରବେ ରେ ବୁଆ? ମୋର ମୋବାଇଲ ପଡ଼ି ଯିବା ପୁରା ଦିଦି। ଏ ନନ୍ଦୁ। ମୋର ମୋବାଇଲ ପଡ଼ଲା। ନାଇଁ ପଡ଼ି। ମୋର ମୋବାଇଲ ପଡ଼ିଗଲା। ପାମା ଆଜି ଫେର୍। ବାପା। ମତେ ରାଗ ଲାଗିଗଲା। ବନ୍ଦ କର ବାବୁ, ମତେ ରାଗ ଲାଗଲାନ। ଏ ଭାଇ, ବନ୍ଦ କର। ଧର ମୋବାଇଲ ଟିକେ ଧର। ଏ ମା। ଧର ମୋବାଇଲ ଧର। ମା ଗୋ ମା, ମୋର ଗୋଡ଼ ହାତ ଯାଉଛି। ନା ଉତରେ ବଇଥିମି ଯ। ମଞ୍ଜୁ, କେନ୍ତା ଲାଗଲା? କେନ୍ତା ଲାଗଲା? ହାଲତ। ହାଁ? କେନ୍ତା ଲାଗଲା ମଞ୍ଜୁ? ହାଁ? ମା ଗୋ ମା। କହମି ର। ଏଛେନ୍ ତ ପୁରା ହାଲତ ଖରାପ ହେଇଯାଇଛେ ବହୁତ ରେ ପୁରା। କେବେ ନାଇଁ ବଇଥାଇ। ଦିଦି ଘରେ କସମ ଦେଲି ବୋଲି ବସନି। ଏତେ ଏନ୍ତା ଲାଗୁଛେ ମା ଛୁଆ। ବସେ। ଉଧର, ଉଧର, ଉଧର। ଏ, ତନ୍ଦୁ କେନ୍ତା ଲାଗଲା? ଭଲ ଲାଗଲା, ମୋର ମୁଡ୍ ପୁରା। ତମର ଭିଡିଓ ବନେଇ ଦେବି ର। बिच्छी अपनी हाथ नहीं न उतारती है। ମତେ ଉତରା ବୁଆ ପହଲା ଫାର୍ଷ୍ଟ। ସଞ୍ଜୀବ କାହିଁ ଗଲା? ମୋର ମୁଣ୍ଡ କିନ୍ଦରି ଯାଉଛି ରେ ବୁଆ। ହାୟ, ହାୟ। ହ୍ୟାଲୋ। ଏ, କହ, କହିକରି ଯା। ମୋର ହାତ। ଆଉ କେବେ ବଇବୁ କେଁ ଯିବୁ? ଆଉ କେବେ ନି ବସେ। ଆଉ ଥରେ ଲାଷ୍ଟ ବସବା। ଲାଷ୍ଟ ଆଜି। ଓକେ। କସମ ଦେଲା ବସିନି। ଓକେ। ବହୁତ ଭଲ ଲାଗଲା। କାଇଁ ଏନ୍ତା ହଉଥିନି କାଲି। ଇମାନଙ୍କୁ ସମସ୍ତଙ୍କୁ ଭଲ ଲାଗଲା, ହେଲେ ମତେ ଦିଲରୁ ପୁରା ମଞ୍ଜୁର ଆର୍ ହୋଶ ନାଇଁ ଥାଇ ଆଉ। ଦିହେ କୋଡ଼ି ଜୀବନ ବି ନାଇଁ। ମାଗୋ। ହ୍ୟାଲୋ।